3000 ପୁତା। ହେଲା, ମୁଇଁ ଆକ୍ସେପ୍ଟ ନାଇଁ କରେ, ରିଜେକ୍ଟ କରିଦେସି। ମା, ହଁ। ହଏ ଗୋ ମାମୁଁ। ଆରେ ଇଠାନେ ଯେତେ ବି ପିଲା ଆଇଛନ୍ କି ଯେତେ ବି ତୋର ପସନ୍ଦ ହଉଛେ, ତାହାର ପାସ୍କେ ନାଇଁ ଯିବୁ। ହଏ, ତାହେଲେ କାଇଁ କରବି ତୁମେ? ଗଲା ମାସେ, ଆର ମାସେ ବେଲା ତାମିଲନାଡୁ ପଲାବେ। ହଁ ଗୋ। ଅଚିନ୍ତା ଘରେ ସୁଖେ ରହିବ, ଏନ୍ଜୟ କରବୁ। Life enjoy any moment. ହଏ ଗୋ, ହଏ ଗୋ। ପଇସା ଦେବି, ଘରଟା ବନ୍ଦ। ଦେଖ, ଇଆଡ଼େ ଦେଖ। ଦେଖୁଛି, ଦେଖୁଛି। ମୌସୁମୀ ଗୁଲା ଚେହେରା ରଖ। ହଏ, ମା ଗୋ। ପରୀ ରୂପରେ ଚାନ୍ଦି। ହଏ। ପରୀ ରୂପରେ ଚାନ୍ଦି। ହଁ। ତମ ଲାଗି ହେଲା ବାନ୍ଦି। ୱାଓ। ଏ ପିଲାଟା ଚାଉମିନ ଖାଇ ଖାଇ କେତେ କରୁଛେ ଭାନ୍ନି। କିଏ? ଇଆଡ଼େ ଅଛି। ଏ କିଟା ମତେ ସମ୍ଭଲେ ନି ପାରେ ଗୋ। କିଏ? ମତେ ସମ୍ଭଲେ ନି ପାରେ। ସମ୍ଭଲେ ନି ପାରେ ବୋଲେ ମନ କା? ମତେ ନାନୀ ନି ବୋଲେ। ହାଁ? ମତେ ନାନୀ ନାଇଁ ବୋଲେ। ହଁ, ହଁ। ଓଏ। ହେଲା, ହେଲା, ଓଏ ଗୋ। ନା ଗୋ ମାମୁଁ। ଓ! ମୋ ନାଁ କାଁ ହେଲା ପିଲା? ଏ ମା, ନାଇଁ ହେବାର୍ ତାର ପୁତା। ନାଇଁ ହେବାର୍ ଦେଲି। ଓ! ମାମୁଁ ଗୋ। ଓ, ଓ! ମୋର୍ ନାଁ ନିରଞ୍ଜନ ବି କହେସନ୍। ହଇ। ଆର୍ ନିରୁ ବି କହେସନ୍। ସତେ କେଁ? ଆମର୍ ବ୍ଲକ ଦେଓଗାଁ, ଜିଲ୍ଲା ଯେ ବଲାଙ୍ଗୀର ଗୋ ମାମୁଁ। ଏ ମା, ତୁମର ବଲାଙ୍ଗୀର ଡିଷ୍ଟ୍ରିକ୍ଟ ହେ? ହଏ ଗୋ। ଏ ମା, ଇଟା ନାଇଁ ଚଲବାର୍ ପୁତା। ମୁଇଁ ବଲାଙ୍ଗୀର ନନି ଏ। ବଲାଙ୍ଗୀର ନନି ଏ ତୁଇ? ହଏ। ଆଗୋ ମୋର୍ ନନି। ଏ ମାମୁଁ ଗୋ। ଓ। ମା ନାଇଁ ଗାଁ ନା ନାଇଁ ପିଲା। ଏ ମା, ଇଟା ତୁମର ଭୋଟର କାର୍ଡ ଏବେ ନାଇଁ ଚଲବାର୍ ଗୋ। କାଁ ହେଲା ଯେ ଗୋ? ଏବେ ଆଧାର କାର୍ଡ ଚଲୁଛେ, ତୁମର ଆଧାର କାର୍ଡ ଲିଙ୍କ ଅଛେ କି ନାଇଁ ପହେଲା କହ। ଅଛେ ମୋରଟା ଗୋ ମାମୁଁ। ଅଛେ ତ? ହଏ, ଅଛେ। ହେନ୍ତା ହେଲେ ଇନ ନା କହ, ତୁମର ଆଧାର କାର୍ଡ ନାଁ ଟିକେ କହ ପୁତା। ସେ କାର୍ଡ କେତେ ବନେଇଥିବ, ମୁଇଁ କହିଦେମି ଯେ। ସେ ମମତା କାର୍ଡ କେଁ? ହଏ ଗୋ। ଏ ମା, ନା ଯଦି କହିବୁ ବୋଲେ, ତୋତେ ମମତା କାର୍ଡ ବନେଇ ଦେମି ମୋର୍ ଭାଇ। ମା, ହେଟା ବୋଇଲେ କାଁ ହେବା ଯେ? ହେଟା ବି ନାଇଁ ସେ ପାଇବା। ନାଇଁ। ବିଡ଼ି ଲାଗୁଛେ ଦାଦା, ନାଇଁ ବୋଲ। ଆରେ, ଗାଡ଼େ ସାମି ତ ବେ ଭାଇ, ଦିଟା ଗାଡ଼ି ଉତରେଇଛେ। ଆରେ, ଭାଇ ନାଇଁ ବୋଲେ। କାଁ ବୋଇଲୁ? ଭାଜୁଛେ ଆଉ କାଲକା ପିନ୍ଧିଛୁ। ହଏ। ମତେ ଭାଇ ବୋଲବୁ। ହଏ ଗୋ। ମତେ ଭାଇ ନାଇଁ ବୋଲୁ, ମତେ ଘଇତା ଘାର ବୋଇଲେ ମତେ ବଢ଼ିଆ ଲାଗ୍ସି। ସତେ ଗୋ ମାମୁଁ? ଓଏ। ହେନ୍ତା ନାଇଁ ହୋ, ତୁମ ସାରା ଜୀବନ ପୁରା ପିଲା। ହଏ କହିଦେ। ଭୀମା ବାନ୍ଦି ବୋଲି ଅଟେ ମୋର ନାମ। ଭୀମା ବାନ୍ଦି ବୋଲି ଅଟେ ମୋର ନାମ ଗୋ। ହେ ମୋର ମାମୁଁ ଗୋ ଶୁଣ, ମୋର ଢୁଲିଆ ଶୁଣ, ମୋର ଗେହ୍ଲା ଗୋ ଶୁଣ। ମାମୁଁ ଗୋ। କାଁ ତତେ? କାଁ ବଲମି? ଲାଲସାକେ ପାଇଯିବା ଡେବ୍ରିଆ ଚଟକନି, ସେକେଣ୍ଡ ମ୍ୟାଚ୍ କରି ବାହାରି ହେବା। ମାର ଶଳାକେ ଡେବ୍ରିଆ ଚଟକନ। ମା ବାଣ୍ଡି ବଲି ଅଟେ ମୋର ନାମ ଗୋ। ମାମୁଁ, ମା ବାଣ୍ଡି ବୋଲି ଦୁଇଟା ଅକ୍ଷର କହେସନ୍ ପିଲା। ସର୍ବପ୍ରଥମେ କେନ୍ ଅକ୍ଷର ହେବା ବୋଲଛେ ଗୋ ମାମୁଁ? ଏ ମା, ସର୍ବପ୍ରଥମେ ବୁଆ କାରେ ପା ଆସବା। ସତେ ପିଲା? ଓଏ ଗୋ। ବୋଲ।